देखा खूब सुंदर मन को पाई जाइए और तार इच्छा से घर बहु कर जाचु मो माँ को मिछ से जानी मु सहर में चाकरी कर पेट पोषिया दरमा भी पाऊँ किंतु से जानी समुद्र माछ धरुची बोली सी इच्छा राखी माँ मोरी पाखरे केते थर भाभी सत कथाटा कहीदेवी बोली कहीं मनटा पछरू टाणी धरुची से मत केते दुख कष्ट बढ़ई तू कौन जानी से जो जान मुझे समुद्र में माछ धरुची बोली मन को केते कष्ट हो कहूँ अच्छा तरी को एबे बुझी ए समुद्र में तो माछ धरछु बोली तू तो निज को छोट बड़ा करछु ना
ଜୀବନ ସାଥୀ କରିଲେ ବାବୁ, ନହେଲେ କେତେବେଳେ ଯେ କଣ ଘଟିବ ସେ କଥା କିଏ କହିବ? ଦୁନିଆ ଜାଗାରେ ଥିବ କିନ୍ତୁ ବଳଟା ବଦଳି ଯାଇଥିବ। से कन्या जमीदार कन्या आइजिवो से जमीदार लोकरा भल नदी संग नारी रथ क्या कुकुर गुराक केतबेले पौजागुरु पौजागु उठै नदी से कथा केही कहि पारंती आउ जे कहइବାକୁ चेष्टा करे ता पाटीटाकु चुप करि दियंती। ओ बाबू से एमिति के मनुष्य रे ता आगरे केही कथा कुहंती नै आउ जे कथा कहे ता जीवन रे सेदिन मारी आसे महा विपद आउ रात्रि पइला परिवार समस्त सदस्य सब है समुद्र में भासुवे ए बाबू से मुहरे कई किसी कहनी कि पुलिस भी कहवाक कई साहस करते बाबू तू एमती रागुचु कहीं बाबू केतबेले कौन घटो से कथा कहीं कहीपरि एबे भी समय अच्छी बाबू मु ते सब सत कथा कहीदेली जदि पारुछु तू मो झील को नहीं जा ना बाबू तू एति मन रखीदा जदि मो झील किसी भविष्य में खेती है ये मारिया दासटा आज मद पिउची बाबू काली के मारिया दासटा विष पी बाबू राधा मछली तो बंशी कौन सी काम को नुआ और राधा दिले तो बंशी का आपे आपे बजे ये तो मिच्छो बहाना उत्तर ठक्क धप्पा बाजे मस्त पड़ा को दिलो रानी कथा सुनी घर समस्त खुशी असली बोली अरे रे तो मिच्छो बता कोरा से मो बता को भई किछि कोइनी आउ तांको बोले चिओटी करछंती तार हमर सेई जे होबो के मना करे दे दे मो सतरे जाउची अलो जा मो सतरे घर के जाउची अलो जा राधा आई लव यू राधा
Let's
ଜଣକୁ ମଣିମା ସାମନାକୁ ଡକାଯାଉ। ମଣିମାଙ୍କର ନିର୍ଦ୍ଦେଶ ପ୍ରଥମେ ସେ ଝିଅର ବାପକୁ ଏଠିକି ଡକାଯାଉ। ମାଧ୍ୟା ଦାସ ହାଜିର ହୋ, ମାଧ୍ୟା ଦାସ ହାଜିର ହୋ, ମାଧ୍ୟା ଦାସ ହାଜିର ହୋ। क्षमा करिए मणिमा, ये माध्या दास तेरे बिना पानी हेले चलिब, हेले आस्था बढ़िगले ता दिन होनी कि राति देखुना केमि निसरा टलमळ होउची। ओ माधिया दास आज्ञा मो मारिया दे मो बाप ना बासुआ दे ता बाप ना नवन दे ता बाप ना श्रीपति दे ता बाप ना अपूर्ति दे ता बाप ना चैनी दे। ଚୁପ୍! ତମ ଝିଅ କଣ କରୁଛି ତମେ ଜାଣିଛ? ଜାଣିଛି ଏ ଖାଉଛି ପିଉଛି ଖେଳୁଛି ବୁଲୁଛି ରାତି ଏନେ କବାଟ ଗିଳିକି ଘରେ अरे सुन तो झील गोटे टोका सागर बुलूची समुद्र कूल जाऊ बेले घंटा घंटा बिताऊची ए कथा तू जानिचु कि नहीं? ଜାଣିଛି ଜାଣିଛି ଆଜ୍ଞା हाँ? ହଁ ଜାଣିଛି। ତମେ ଏମିତି ମୋତେ ମାରୁଛ କାହିଁକି? ହାଁ? ମୁଁ ଗୋଟେ କଥା କହୁଛି ଶୁଣ ଯେ ତମେ ଶୁଣିବ ନା ତମେ ଶୁଣିବ? ମଣିମାଙ୍କୁ କହ। ଓ ମଣିମାକୁ କହିନି ମଣିମା ମୋ ଝିଅର ବୟସ ହେଇଗଲାଣି ତା ସାଙ୍ଗ ଝିଅମାନେ ବାହାଚରା ହେଇକି ଛୁଆ କାଟିକି ଗାଁ ଦାଣ୍ଡରେ ବୁଲୁଛନ୍ତି। ମୋ ତ ଛୁଆ ମରିଗଲା ଯାହା ରୋଜଗାର କରୁଛି ତାକୁ କୈଳାସ ଅଜାଚାର ମଦ ପିଇକି ସବୁ ଉଡ଼େଇଦେଲା। ମୋ ବାହାରେ ଗଲେ ଜମା ବାହାର ହେଇପାରୁନି। ଯଦି ସିଏ କାହାକୁ ହସେଇ ବସେଇ ବୁଝେଇକି ଭଲ ପାଇ ବସିଲା ତାହେଲେ ସେଥିରେ ମୁଁ ଭାରି ଖୁସି। ତାକୁ ଇଂଲିଶରେ କହନ୍ତି ଆଇ ଆମ୍ ଭେରି ହାପି। देखो रे केउटे समाजर रीतिनीति किसी जणा नाही हम समाजर झील को जे बा हो से समस्त इच्छा थो से तार सब भरण पोषण करती पारथुबो बागर खर्च भी सब उठाई पारथुबो हां ता भरण पोषण सब करि पारथुबो ପାରିବି। ସଫଳ ଅଛି। ମୁଁ କଣ ମୋ ରାଧାକୁ କେବେ ଭୋକରେ ରଖିପାରିବି? ଠିକ୍ କହିଛି ତା ବାବୁ। ଆମେ ବସ୍ତିର ଯେତେ ଲୋକ ସବୁ ସମୁଦ୍ରକୁ ମାଛ ଧରିବାକୁ ଯାଉ ସବୁଠାରୁ ବା ଏଇ ରାଜା ଅଧିକ ମାଛ ଧରେ ଆଜ୍ଞା। ହେଲେ ତାର ପ୍ରମାଣ ଦରକାର। ପ୍ରମାଣ ଦେବାକୁ ମୁଁ ପ୍ରସ୍ତୁତ। ठीक अछि आज अमावास्या এই অমাবস্যা রাতিরে তু সমুদ্র ভিতরକୁ ଯିବୁ ସମୁଦ୍ର ଭିତରେ ଥିବା କୁମାରୀ ଦୀପରୁ ସେ ନାରଙ୍ଗୀ ମନ୍ଦାର ଫୁଲ ଆଣିଲେ କାଲି ମା ହିଙ୍ଗୁଳାଙ୍କ ପାଖରେ ପୂଜା ଅର୍ଚ୍ଚନା ହବ। ଆଣିପାରିବୁ ତ? କଣ ପାରିବ? ପାରିବ ତ? ପାରିବୁ କି ନାହିଁ? ପାରିବ ତୁ ଜାଣିଛ? ଆବେ ପାରିବୁ କି ନାହିଁ? ମୁଁ ପାରିବି। ତାହେଲେ ବାହାଘର ହେଇପାରିବନି। ଏ ବାହାଘର ଅସମ୍ଭବ। କାହିଁକି ଅସମ୍ଭବ? କାହିଁକି ଅସମ୍ଭବ? ଶୁଣ, କୁମାରୀ ଦୀପକୁ ଯିବ, ନାରଙ୍ଗୀ ମନ୍ଦାର ଫୁଲ ଆଣିବ। ନାରଙ୍ଗୀ ମନ୍ଦାର ଫୁଲ ଆଣିଲେ ମା ହେଙ୍ଗୁଳାଙ୍କ ପାଖରେ ପୂଜା ଅର୍ଚ୍ଚନା ହବ। ତାପରେ ଯାଇ ରାଧା ସହିତ ତମର ବାହାଘର ହବ। ତା ନହେଲେ ରାଧା ଆଉ କାହା ବିଛଣାକୁ ଯିବ। ଶୁଣ, ବିଚାର ଧର ତମର। ଆସନ୍ତୁ ମଣିମା, ଆସନ୍ତୁ।
ଜମା ମନ ଦୁଃଖ କରେ। ତୁ କ'ଣ ଜାଣିନୁ ଏ ଅମାବାସ୍ୟାର ଅନ୍ଧାର, ଅମାବାସ୍ୟାର ଅନ୍ଧାରକୁ ଯିଏ ଆଲୁଅ କରି ଦେଖାଏ ସିଏ ହେଉଛି ପ୍ରେମ। ଆଉ ଅଶାନ୍ତ ସମୁଦ୍ର, ଏ ଅଶାନ୍ତ ସମୁଦ୍ରର ଉଚ୍ଚତମ ଲହରୀକୁ ପଛ କରି ଯିଏ ସମୁଦ୍ରର ବୁକୁ ଚିରି କୂଳକୁ ଲଙ୍ଗି ଆସେ ସିଏ ହେଉଛି ତ ପ୍ରେମିକ। ତୋର କ'ଣ ମୋ ଉପରେ ଭରସା ନାହିଁ? ना और कहाँ पे भरोसा नहीं, कहाँ पे भी विश्वास नहीं। समोसा रखे पड़े हो, कैसे समुद्र ऊपर भी हो, कहाँ पे भरोसा नहीं, कहाँ पे विश्वास नहीं करो। ମୋ ଉପରେ ଅଛି ତ। राजा बाबू, ये वो पूरा तो हमको तो बोला फिर अल्लाह पूरा तो हमको तो बोला
हे माँ मैं तो बापा तो ते कौन कहूची कौन किछि सुबुनी उठ माँ उठ माँ हेलो माँ तो उठ हेलो राती पाई बोला सोका हेलानी ସକାଳେ ହେଲାନି ଘରେ ବି ପଡ଼ିଲାନି ଆଉ କିଛି ସମୟ ପରେ ଘରେ ବି ଟାଣ ହେଇଯିବ ଇଏ ବା ମୋତେ କହିଲ ମୋ ରାଜବାବୁ ଫେରିଲାନି ନା ଏ ବା ଆମେ ଏଠି କଣ କରୁଛେ ଯେ ମୋ ରାଜବାବୁ ସେଠି ପହଞ୍ଚିଛି ବୋଲି ଏ ବା ତୁ ଜାଣିଛ ନା ମୋ ରାଜବାବୁ ନା କୁମାରୀ ଦେବର ଫୁଲ ନେଇ ଫେରିବ ଆଉ ମାଙ୍କର ପୂଜା ଆସିଲା ପରେ ରାଜବାବୁ ଆଉ ମୋର ବାହାଘର ହବ ଏ ବା ଆମେ ଚାଲୁନ ଚାଲ ଆମେ ମନ୍ଦିରକୁ ଯିବା ଏ ବା ଚାଲେ ପଳେଇଛି ତେବେ କାନ୍ଦୁଛୁ କାହିଁକି ଯେ हे माँ तो राजा बाबू ଓ ରାଜବାବୁ ହେ ବା ବା କହିଲୁ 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 ମୋ ରାଜବାବୁ କୁମାରୀ ଦେବର ଫୁଲ ନେଇ ଫେରିଲାନି ନା हे माँ तो राजा बाबू रो डोंगा टा भांगी जाईची और तो राजा बाबू टा କହିଲୁ ବା ମୋ ରାଜବାବୁର ଡଙ୍ଗା ଭାଙ୍ଗି ଯାଇଛି ଆଉ ଆଉ ମୋ ରାଜବାବୁ କୁଆଡ଼େ ଗଲା तो राजा बाबू ବା मो किछि कोई पाइबिनी माँ କାହିଁକି मोस्ते को କାହିଁକି କାହିଁକି ତ କିଛି କରିପାରିବୁନି ବା ବା ମୋ ରାଜବାବୁ କୁଆଡ଼େ ଗଲା माँ तो राजा बाबू रो समोटे को समुद्र रो माछ माने खाइले ये समुद्र ताड़ा बुजुर्ग परिग्रह बुजुर्ग से ताना जी या मसाला की आवाज़ जे आलो खाए से सोची प्रेम तू कोले जाऊ माँ तू कोले जाऊ ମୋ ରାଜବାବୁକୁ ଖୋଜିବା ପାଇଁ ଯାଉଛି ଏ ବା माँ ସମୁଦ୍ର ପୁରା ତା ପାଖରୁ କିଛି ନିଏନି ଆଉ ଯଦି ନେଇଛି ତାହେଲେ ମୁଁ ତାକୁ କହିବି ହେ ସମୁଦ୍ର ଫେରେଇ ଦେ ତମ ରାଜବାବୁକୁ ଫେରେଇ ଦେ हे माँ खोजिके मो कोदा सुन माँ ଶୁଣିବ ସେଇ ସମୁଦ୍ର ହିଁ ମୋ କଥା ଶୁଣିବ ଏ ବା मालो তোমরা আমাকে সকলে বলো তারা হচ্ছে নিছাড় ও ছাতি তাদের নিছাড় ছাতি তাহলে তাহলে সেই রাজার মনোকথা নিশ্চয়ই বুঝিব ফেরে সমস্যা বড় যাবো ফেরে সমস্যা বড় যাবো हे माँ तो राजा बाबू टा मरी
ରଖବାଲା ହେଲେ ମୋ ମଣିମା ଉପରକୁ ନଜର ଛାକିଲେ ମୁଁ କାହାର ନୁହେଁ ସାବାସ। ମୋତେ ନିର୍ଦ୍ଦେଶ ଦିଆ ତୋତେ ଜୀବନରୁ ମାରିଦେବା ପାଇଁ। କାହିଁକି କେଜାଣି ତୋତେ ମାରିବା ଆଗରୁ ମୋ ହାତ ଦିଟା ଅଟକି ଗଲା। ଯେତେ ଶୀଘ୍ର ପାରୁଛୁ ଏ ଜାଗା ଛାଡ଼ି ଚାଲି ଯା। नहीं मो राधा मते अपेक्षा करते गाँव वाला मते अपेक्षा करते कुमारी दीपरू मु नारंगी मंदार नहीं आसी माँ हेगुड़ा को पाखरे पूजा अर्चना है मोर बाहाघर हब। ହଁ ବାହାଘର ହବ। ରାଧାର ବାହାଘର ନିଶ୍ଚୟ ହବ। ହେଲେ ତୋ ସହିତ ନୁହେଁ। ଯେତେ ଶୀଘ୍ର ପାରୁଛୁ ଏ ଜାଗା ଛାଡ଼ି ଚାଲି ଯା। मु कौन कहूँ तमे बुझुछ कि नहीं ए बाबू ଶେଷ ଥର ପାଇଁ ତତେ ପଚାରୁଛି ତମେ ଏ ଜାଗା ଛାଡ଼ି ଚାଲି ଯା। तमे किए मु चिन्हिनी कि जानिनी मो राधा मते राजा बाबू बोली डाक मोर टिके आसीबा विलंब होई गले से एड़े तेड़े बोली खोजी लागे से समुद्र कूଳରେ खाली डंगाटाକୁ देखि ता छातीरे छलका पड़े से कोन नहीं कोन भाबी बसिबो ए बाबू मते मो राधा पाखକୁ ଯିବାକୁ ହବ। ତତେ ପୁଣି ଥରେ କହୁଛି ଏ ଜାଗା ଛାଡ଼ି ଚାଲି ଯା ତୁ। ମୁଁ କଣ କହୁଛି ତମେ ବୁଝୁଛ କି ନାହିଁ? ତୁ ମରିବୁ ବା ହରାମି। ତତେ ମାରୁଛନ୍ତି କାହିଁକି? ତୁ ନ ମଲେ ରାଧାଟା ଠାକୁରଙ୍କ ସେବାରେ ଲାଗିପାରିବନି। କୋଉ ଠାକୁର କଥା ଆପଣ କହୁଛନ୍ତି? ଠାକୁର ମୋ ମଣିମା ରୁଦ୍ରାକ୍ଷ ରାୟ ବାହାଦୁର। ଏଠି ସବୁ ସୁନ୍ଦରୀ ମଣିମାଙ୍କର ସବୁ ସୁନ୍ଦରୀ ମଣିମାଙ୍କର ଅଧା ରାତିର ସାଥୀ। ଅନେକ ଦିନ ହବ ରାଧା ଉପରେ ମଣିମାଙ୍କର ଲୋଭ। ହଉଛନ୍ତି ମୋ ପାଇଁ ଈଶ୍ୱର। ମୁଁ ହଉଛି ତାଙ୍କ ଅନୁଗତ। ତାଙ୍କ ଇଚ୍ଛା ପୂରଣ
ସେତିକି ଲାଗିଛି ପଥର 25 ବାର ହନୁମାନ ଶତ୍ରୁ ମତ କରିବା ଆଉ ଶୁଣ ଭଲରେ ମୋ ପେଟକୁ ଯିବୁ ନାଇଁ କାନ୍ଥରେ ତୁ ଟଙ୍ଗା ମରିବା ମୁଁ ଘରକୁ ଯିବି ଶୁଣୁ ମୁଁ ବ୍ରହ୍ମଚର୍ଯ୍ୟ ପାଳନ କରିଛି ମୁଁ ଚାହୁଁଛି ତୋ ଦେହ ସହିତ ମୋ ଦେହ ମିଶାଇ ମୁଁ ଏ ବ୍ରହ୍ମଚର୍ଯ୍ୟଟାକୁ ଉଚ୍ଚାପନ କରିଦେବି ଆଉ ତୋ ଦେହ ସହିତ ମୋ ଦେହ ନ ମିଶିଲେ ମୋର ଏ ବ୍ରହ୍ମଚର୍ଯ୍ୟଟା ସମାପନ ହୁଏ କେମିତି ମଣିମା ଡାକ ଶୁଣିବା ହଉ ରାଧେ ମୁଁ ଏଠାକୁ ଆସିବା ଆଗରୁ ସେ ସେକ୍ସ ମେଡିସିନଟା ଖାଇ ସାରିଥିଲି ଏ ଗୋଟେ କାମ କର ହେଇ ଚାଲ ଆମେ ଡିଫେନ୍ସ ଖେଳିବା ମୋ ବ୍ୟାଗର ସେଟିଂ ହେଇଗଲେ ଖାଲି ଚୌକା ଆଉ ଛକା ସମୟ ନଷ୍ଟ କରନା ଡେରି କରନା ଆଉ ତତେ ଯଦି ମୁଁ ଜୋର ଜବରଦସ୍ତ କରିବି ତତେ କଷ୍ଟ ହବଲୋ ହ୍ୟାଲୋ ସୁନ୍ଦରୀ ହ୍ୟାଲୋ ମତେ ଯୋଉ ଶାନ୍ତି ଲାଗୁଛି ମୁଁ ଜାଣୁଛି ତୁ ମତେ ଆହୁରି ମା ହ୍ୟାଲୋ ମା କି ଶାନ୍ତି ହେ ମା ମତେ ବଞ୍ଚାଲୋ ମା ଯୋଉ ବା କଥା କହୁଛୁ ସେଇ ବାଟାକୁ ମୁଁ ମଦ ପିଇ ସମୁଦ୍ର ପରେ ଶୋଇ ଯାଇ ଆସିଛି ସେ ଟୋକା ଏବେ ସମୁଦ୍ର ଜୀବମାନଙ୍କର ଭାଗ୍ୟ ହୋଇସାରିଛି ସମୁଦ୍ର କୂଳ ନେଇ ସମୁଦ୍ରରେ ଫୋପାଡ଼ି ଦେଲେ ରୁଦ୍ରାକ୍ଷ ରାୟ ବାହାଦୁର ଉପରକୁ ତୁ ହାତ ଉଠେଇଛୁ ଆଜି ସମ୍ଭାଳି ଉଠ ମତେ
কি বলছিস কি বলছিস তো রাজা বাবু তুমি তুমি রাজা বাবু বলতে কি বলি তুমি ওকে রাজা বাবু রাজা বাবু তো বাবু রাজা বাবু রাজা বাবু তো বাবু রাধা তু কোউঠি রাধা রাধা তু কোউঠি তু কোউঠি রাধা তু কোউঠি রাধা তু কোউঠি রাধা রাধা তু কোউঠি রাধা রাধা क्या तुम्हें इस राजा ने
हसी हसी
चुपचाप चढ़ दिया आ पदे आगु बढ़े आ मोधिया टिपट देले किछि भलो हबनी कह दउची तू भलो हो जाई पछ तमे जण मो सुख देखि सही पानु केमते सही जण को तो स्वामी छाड़ देछि हाउ जण को तो प्रेमिका छाड़ देछि सेही पाई तमे दियो जाउता मो अख्या जण दूरै जा अरे मन रखो से सुजोग मु तम मान को केबे भी देबी लाखे मु एबे अख्या को फोन करबी से आसी मते घुमेछि अखेजा तमे कोठी मो एइठे तम सामने मते तू कंस हवाकू बाध्य करना कंस तार भौणीर संतान मानकू हत्या करुतला किंतु मो भौणी को हत्या करने को पछाई देबिनी अरे भौणी एई तो प्रेमिक एईटा गोटे हत्या तो या ना नहीं सुनते किसी मानुचे साधारण सोदा के तक ड्रिंक कर दिए हेले ता माने न हेते जो मान पॉकेट रे टंका थाए आ ता छोड़ा मोद पीबा आजकल का सोसाइटी गोटे स्टाइल कला राखी अरे तो कोई के बस मारी रही छी ए राखी ये होतो दे तुम मां हां अपना मां अपन देखिले अपन स्वर जति सुंदर देखा जाउछंती हम घर गला पर अनेक सुंदर देखा जिबे हां ए गोटा सप्ताह भीतर मुता ऊपर उग बदल देबी हेलो ए भाई आपण भरू ना मु बहुत खुशी रखी हां बहुत खुशी रखी जाना तमे केते खुशी रे रखिबो अरे गौरी एई तो प्रेमिक ता असल रूपटा जानी देले तो पाद तळु माटी खसी जीवो तो प्रेमिकर हाथ धरी तू घर छाड़ी चली बस तू कथा मो कथा ते खराब लगू ए भौणी ए जीवन लंबा रास्ता केबे कोठी जदी देखा हे जाए मु बड़ भाई हिसाब रे तते पचारिबी हेलो ए राखी तू केमिति अछु आ तू कहबू भलानी अछि शांति
କୋଡ଼ିଏ ଟଙ୍କା ଦେଇଛି ମୁଁ ଛାଡ଼ିଦେବି। ନାଇଁ ବାବୁ ତମେ ମତେ ଛାଡ଼ିଦିଅ ବାବୁ ଛାଡ଼ିଦିଅ ତମେ ମତେ ବାବୁ ଦେଖ ତମେ ତା ବାବୁ ତ ମୁଁ ବି ସେଇଆ ନୁହଁ ମୁଁ ବେଶୀ ନୁହଁ ବେଶିଆ ସାରା ନାଁ ଲେଖାଇଛୁ ଆଉ ନିଜକୁ ସାବିତ୍ରୀ ବୋଲି ଉପସ୍ଥାପିତ କରୁଛୁ। ବାବୁ ମୋ କଥା ଥରେ ଶୁଣ ବାବୁ ପରିସ୍ଥିତିରେ ପଡ଼ି ମୁଁ ଏ ଜାଗାକୁ ଆସିଛି ପରିସ୍ଥିତିର ଅଭିପ୍ରାୟଟା ମୋ ଭାଗ୍ୟ ଆଣି ମତେ ଏମିତି ଗୋଟେ ରାସ୍ତାରେ ଛିଡ଼ା କରିଦେଇଛି ଯେ ପ୍ରତି ମୁହୂର୍ତ୍ତରେ ମୁଁ ଖାଲି ଚିତ୍କାର କରିଛି ମତେ ମୁକ୍ତି ଦିଅ ମତେ ମୁଁ ମୁକ୍ତି ଚାହେଁ ମୋର କେତେ ସୁନ୍ଦର ଦେହଟା ଦରକାର ଆଉ ତମ ଦେହର ବାସ୍ନାରେ ଆଉ ତମ ଦେହର ବର୍ଷରେ ମୁଁ ପିଟିଏ ଚିଞ୍ଚତ ହେଇଯିବା ଦରକାର। ଆସ ଆସ କହୁଛି ସବୁ କରିବି ଦେହ ଭିତରେ ଗୋଟେ ମନ ଅଛି ମୋର କିନ୍ତୁ ତମର ସୁନ୍ଦର ଦେହଟା ଦରକାର ଆଉ ତମ ଦେହର ବାସ୍ନାରେ ମୁଁ ମଚୁଆଲ ହେଇଯିବା ଦରକାର ଆଉ ତମର ଏଇ ନାଲି ଅଛ झूठ जबरदस्त देह ଉପରେ ସାବ୍ୟସ୍ତ କରାଯାଇପାରେ କିନ୍ତୁ ତାଙ୍କ ପ୍ରେମ ନୁହଁ ମୁଁ କିନ୍ତୁ ତମ ଦେହର ବାସ୍ନାରେ ମଚୁଆଲ ହେବା ଦରକାର। ଆରେ ଆସ ଆସ କହୁଛି ମୋକୁ ହାତ ଖୋଲିଲେ ମୋ ମଣିଷ ପୁଣିଆକୁ ତ ଅପମାନ କରିବୁ ସମ୍ଭାଳିବ ତୋର ପାଠ ଶିକାରୀ କରିବାକୁ ହେଲେ ମତେ ଆଜି ଶିକାରୀ ସାଜିବାକୁ ପଡ଼ିବ। ସମ୍ଭାଳ ତୋର ସମ୍ଭାଳ ତୁ ମୋର ଉପରୁ ହାତ ଫେରୁ ଯେ ମଣିଷ ପଡ଼ିବାକୁ ତ ଅପମାନ କଲୁ ଆଜି ତୁ ଏଇଠି ବଳାତ୍କାର ହବ ଆଉ ମୁଁ ତତେ ବଳାତ୍କାର କରିବି। उठी बोली गई बाबू आसा मरा मत ए बाबू ए देहटा पर तो बहुत रूप होला ए देहर कौनसा मकसद तुम्हारा दरकार ना चले तो ए देहटा तो तमे जुड़ी जुड़ी खाई जाओ ए बाबू समय निरंग हवा पर आहुरी समय লাগিব ঠাকুর তুমি মত সতে সতে যাও মারি যাও মতে পতটি দেবী জানে মতে শেষ করে দিও मानिगली मानिगली तू पुणी थरे परीक्षा जीती गली अरे माँ बोली डाकुची तू को माँ कण ता झियो कोई नरकपुरी रे छड़ी जाई नहीं तबे ना आउ किछि दिन एठी रहिबाकू पड़िबो तो भलो पाई आ तो मंगल पाई सेते दिन पर्यंत मोर ए दियर पवित्र तो प्रेमिक होई अभिनय कर दियर नहती ना से होचंती मो पुओ आ गोटे कथा जानि छ राधा ए राजवंशर एकमात्र मनीष होचंती ए पवित्र जा देहरे कि राजवंशर कलंक भी छुई परिबो आ से होचंती ए राजवंशर एकमात्र हीरा करबे ना कोन दियर बाबू राधा तम परीक्षा रे जीती गला ना কিন্তু বাবু মোর ভুলি যাইছে বাবু ভুলি যাইছে মোর কিছু লচারি নো শুনি বাবুর কপড় হাত উঠে গেলি সেটি ভাই আপন মতে কেমন করে জানো বাবু
পার করতুবা এই পবিত্র রাবাজুটা আজ প্রথম থর পাই ফেল হইগলা তো ଏ ବାବୁ ଯଦି ପରୀକ୍ଷା ଦେବାର ଥିଲା ତାହେଲେ ମଦ ପାଣି ପିଇବା ନିହାତି ଦରକାର ଥିଲା ବାବୁ ମୁଁ ଆପଣ ଗୋଟେ କଥା କହିବି ଆପଣ ରଖିବେ ଆପଣ ମୋ ପାଇଁ ଗୋଟେ ମଦ ବୋତଲ ଆଣି ଦେବେ ମୁଁ ବି ମଦ ପିଇବି ବାବୁ ଏ ନା তুমি কোন করছ তুমি মদ পিবা କଣ କହିଲୁ ରାଧା ତୁ ମଦ ପିଇବୁ ହରାଣୀ ମା ମୋ ଭାଇ ସବୁବେଳେ ମଦ ପିଉଥିଲା ତାକୁ ଯେତେ ବାରଣ କରିଲି ବି ସେ ମୋ କଥା ଜମା ବି ଶୁଣୁନଥିଲା ସେ ମୋତେ କୁହେ ତୋ ମାଆକୁ ଭୁଲିବା ପାଇଁ ମୁଁ ଏ ମଦ ପିଉଛି ଏ ବାବୁ କହୁଛନ୍ତି ତାଙ୍କ ପୁରୁଣା ସ୍ମୃତିକୁ ଭୁଲିବା ପାଇଁ ମଦ ପିଉଛନ୍ତି ଠିକ୍ ସେମିତି ମୁଁ ବି ମଦ ପିଇ ମୁଁ ମୋ ରାଜା ବାବୁକୁ ଭୁଲି ଯିବାକୁ ଚାହେଁ ତାହେଲେ ମୋ ପାଇଁ ବି 2ଟା ବୋତଲ ମଦ ଆଣିବ ଗୋଟେ ବୋତଲ ହେଉଛି ମୋ ସ୍ୱାମୀ ଖାଇବି ଶଙ୍ଖାସିନ୍ଦୁର ଖାଇବି ମୁଁ ବିଧବା ହେଇ ଅଭିନୟ କରିବାର ଆଉ ଗୋଟେ ବୋତଲ ମୋରି ଆଖି ସାମ୍ନାରେ ମୋ ସ୍ୱାମୀ ସବୁଦିନ ଝିଅମାନଙ୍କୁ ନେଇ ମୋ ରୁମ୍ରେ ଶୋଉଛନ୍ତି ଏସବୁ ଭୁଲିବା ପାଇଁ ନିଜ ଦୁଃଖକୁ ଭୁଲିବା ପାଇଁ ଆଉ ଗୋଟେ ବୋତଲ ଆଣିବ গজব দুনিয়ারে গজব মଣିষটা আইবে ସବୁ ଥାଇବି ମୋର କିଛି ନାହିଁ এই মতে দেখো ମୋ ପାଖରେ ସବୁ ଅଛି ହେଲେ କିଛି ଗୋଟେ ଗରିବ ଝିଅ ଆଗରୁ କିଛି ନଥିଲା ଏବେ ବି କିଛି ନାହିଁ ତଥାପି ମୁଁ ବହୁତ ଖୁସି এই ঝিলমিল আলো ভিতরে তা মুহটা মধ্যে দেখা যায় আমি একুটিয়া শোইতে হবে তা পাউতির রুমচুম্পার শব্দ ମୋ କାନରେ ବଜେ ମତେ ପାଗଳ କରିଦିଏ ପାଗଳ ମୋର ବି ମନେ ପଡ଼େ ମୋ ରାଜା ବାବୁ କହେ ଆରେ ରାଧା ତୁ ନାହିଁ ପରେ ମୋ ଅପେକ୍ଷା କରିଥିବୁ ମୁଁ କୁମାରୀ ମୋର ଫୁଲ ନେଇ ଫେରିବି ଆଉ ମୋ ମା ମତେ କହେ ଏ ମା ସ୍ୱାମୀ ହଉଛନ୍ତି ଦେବତା ତାଙ୍କ କଥା ମାନି ଚଳିବୁ ତୁ ତାଙ୍କ ମନରେ କେବେ ବି କଷ୍ଟ ଦବୁନି ଆଜି ବି ମୋର ମନେ ପଡ଼ିଯାଏ ସକାଳର କିରଣରେ ସନ୍ଧ୍ୟାର ଘଣ୍ଟିର ଶବ୍ଦରେ ଆଉ ରାତିର ଝିଙ୍କାରୀ ସ୍ୱରରେ ଆଜି ବି ମୋର ମନେ ପଡ଼ିଯାଏ ମତ ବାବୁଲିର ସମାନର ଘରେ ଜୀବନର ମୋଡ଼ରେ ଏ ସୁଖ କୋଉଠି ତମେ କୋଉଠି ଖୋଜୁଛି ଦିନଠାରୁ ଯାଇଛନ୍ତି ଆଉ ଫେରିବାର ନାହିଁ ଦରଦ କୋଉଠି ସୁଖ କୋଉଠି ତମେ ଖୋଜୁଛି ଆଜି ବି ମୁଁ ତାକୁ ଖୋଜୁଛି ଏ ପାହାଡ଼ ଛାତିରେ ଖୋଜୁଛି ଏ ଜନ ସମୁଦ୍ରରେ ଖୋଜୁଛି ଆଉ ଏ ସମୁଦ୍ର କୂଳରେ ଖୋଜୁଛି ଆଉ ମାଟି କୂଳରେ ଖୋଜୁଛି ଏ ବାବୁ ଆପଣ ଗୋଟେ ରଜା ପୁଅ ମାନେ କେବେ କାନ୍ଦନ୍ତିନି ରଜା ପୁଅ ମାନେ କେବଳ ହସନ୍ତି ହସ ବାବୁ ହସ ରାଣୀ ମା